ମିଲିଲା ଯାଇ, ମିଲିଲା ଯାଇ, ମିଲିଲା ଯାଇ ଗୋ, ମୋର ମଲା ପରେ ଗୋ ମାଇ। ଧନ ପାଣ୍ଡବ କାନ୍ଦିଲେ ବିକଳ ହୋଇ, ଆକୁଳ ହୋଇ, ବିକଳ ହୋଇ ଗୋ, ମୋର ମଲା ପରେ ଗୋ ମାଇ। ସଖା, ଯେତେବେଲେ ବାଙ୍କି ମହାନଦୀରେ ମୋର ଦାରୁ ବ୍ରହ୍ମକେ ଉହୁଲେ ଦେଲେ, ବିଶ୍ୱବସୁ ଶବରକେ ସ୍ୱପ୍ନା ହେଲା ରେ ବାବୁ। କାଁ ବୋଲି? ଯେତେବେଲେ ବିଶ୍ୱବସୁ ଶବରକେ ସ୍ୱପ୍ନା ହେଲା, ବାବୁରେ ବିଶ୍ୱବସୁ, ବାଙ୍କି ମହାନଦୀରେ ମୋର ଦାରୁ ବ୍ରହ୍ମଟା ଉହୁଲି ଯାଉଛେ, ତୁଇ ବାଙ୍କି ମହାନଦୀକେ ଯା, ମୋର ସେ ଦାରୁ ବ୍ରହ୍ମକେ ଆନିକରି ଜଙ୍ଗଲ ଭିତରେ ତୁଇ ବାଘର ଗୁମ୍ଫାନେ ମତେ ରଖିକରି ତୁଇ ନୀଳ ମାଧବ ନାଁରେ ତୁଇ ମତେ ପୂଜା କର ବୋଲିକରି ବିଶ୍ୱବସୁ ଶବରକେ ସ୍ୱପ୍ନା ହେଲା। ହଁ। ସେ ବିଶ୍ୱବସୁ ଶବର ଆସିକରି ବାଙ୍କି ମହାନଦୀରୁ ମୋର ସେ ଦାରୁ ବ୍ରହ୍ମକେ ନେଇକରି ଜଙ୍ଗଲ ଭିତରେ ବାଘର ଗୁମ୍ଫାନେ ରଖିକରି ମତେ ନୀଳ ମାଧବ ନାଁରେ ମତେ ପୂଜା କଲେ। ହଁ। ଶବର ବୁଢ଼ାର ଗୁଟେ ଝିଟେ ଥିଲା ରେ ବାବୁ। ତାର ନାଁ? ତାର ନାଁ ଲଲିତା। ଲଲିତା ସକାଲୁ ଫୁଲ ଫୁଲା ତୁଲିଦେଲେ ମତେ ବିଶ୍ୱବସୁ ଶବର ସକାଲ ପାଲେ ମତେ ପୂଜା କରୁଥିଲା। ହଏ। ଶୂନ୍ୟରୁ ଆକାଶବାଣୀ ହେଲା ପୁରୀର ରାଜା ଇନ୍ଦ୍ରଦ୍ୟୁମ୍ନକେ, ବିଦ୍ୟାପତିକେ। ହଏ। ରାଜା ଇନ୍ଦ୍ରଦ୍ୟୁମ୍ନ ବିଦ୍ୟାପତି ଆସିକରି ଲଲିତା ସାଙ୍ଗେ ବିଦ୍ୟାପତିକେ ବିହା କରି କରି ମୋର ସେ ଦାରୁ ବ୍ରହ୍ମକେ ନେଇଗଲେ। କେନିକେ ନେଇଗଲେ? ନେଇଗଲେ ବୋଲେ ହେବା, କେନିକେ ନେଲେ ଯେ କହ। କେନ୍ ବେର୍ ଦେଖି ପାରବ ଅଛେ। ବର୍ତ୍ତମାନ ମୋର ଦାରୁ ବ୍ରହ୍ମ ଥୁଆ ହେଇଛେ, ଏବେ ଗଲେ ଦେଖି ପାରବ ଥୁଆ ହେଇଛେ। ଯେ କେନ ଅଛେ ଯେ କହ। କହିଦେ। ଖାଲି ଟଙ୍କା 5000 ଖଞ୍ଜି ପାରବ? ଆଗୋ, 10,000 ବୋଲେ ବି ଖଞ୍ଜମୁ ଯେ କେନ ଅଛେ ଯେ କହ। ତୁଇ 10,000 ଖଞ୍ଜବୁ କାଁ ରେ ମା? ଟଙ୍କା 10ଟା ଦେ ରେ ମା ବୋଲେ ତୁଇ ନାଇଁ ବୋଲସୁ। ମତେ ଲାଗ ଲୁଗା ଲଗେଇଛୁ ଭାଇ, ଦେମି। ଭାଙ୍ଗ ଟିକେ ମାଗଲେ ହେଲେ ତୁଇ ଦେସୁ ମା। ତୋର ଲାଗି ଦୁକାନଟେ ଖୁଲମି ର, ଭାଙ୍ଗ ଖାଇବୁ ତୁଇ। 5 ଟଙ୍କିଆ ଜିନିଷ ଗୁଟେ ତୁଇ ଲୁଭାସୁ ଆରେ 10,000 ଦେଖି ଯିବା ପରେ। ବାବୁ, ଆମର ତ ନବୀନ ପଟ୍ଟନାୟକ ଲକ୍ଷ୍ମୀ ବସ୍ ପଠେଇ ଦେଇଛନ୍, ମୋ ବସ୍। 5 ଟଙ୍କା ଖାଲି ନଉଛନ୍। ଓଏ। ମନ ଲାଗଲେ ଦେଖି ଯିବା। ଆକ୍ସିଡେଣ୍ଟ ହଉଛେ ଗୋ। କାଁ ହଉଛି? ଆକ୍ସିଡେଣ୍ଟ ହଉଛି। ବାବୁ, ଯେବେ ମନ ଲାଗଲେ ଦେଖି ଯିବେ, ମୋର ଦାରୁ ବ୍ରହ୍ମ କେନ ଅଛେ ଯେ। ଆଗୋ, ଇ କଲି ଯୁଗେ ମୁଇଁ ପୁରୀରେ ଅଛେଁ। ବଡ଼ ଦେଉଲେ ଅଛେଁ, ଜଗନ୍ନାଥ ନାମରେ ମୁଇଁ ପୂଜା ପାଉଛେଁ। ଠୁଟା ଜଗନ୍ନାଥ ଯାଇ ପୁରୀରେ ବସିଛେଁ ବଡ଼ ଦେଉଲେ। ଇ କଲି ଯୁଗର ଭକ୍ତମାନେ ମତେ ଯାଇକରି ପୂଜା କରୁଛନ୍, ତାକର ପାପ ଖଣ୍ଡନ କରୁଛେଁ ମୁଇଁ ଆଛେଁ। ଇ ଛୁଟାଟା ହାତ ନିନ କି ଗୋଡ଼ ନିନ, ଖାଲି କାନ ଦିଟା। ଛୋଟା ଜଗନ୍ନାଥ କି ବସି ଯାଛି। ସବୁ ଖଣ୍ଡନ କରୁଛେଁ। କେନ୍ ପୁରାଣ ଅଛେ କହିଦେମା। ସପ୍ତମ ଖଣ୍ଡ ହରିବଂଶ ପଢ଼ତରେ ମୋର ନାରୀ ସଗୋ, ପଢ଼ତରେ ମୋର ନାରୀ ସ। ସପ୍ତମ ଖଣ୍ଡ ହରିବଂଶ ପଢ଼ତରେ ମୋର ନାରୀ ସଗୋ, ପଢ଼ତରେ ମୋର ନାରୀ ସ। ଇଟା ଅଏଁଠୁ ରସିଆ ଭାବିଲେ ଖଇ, ଭାବିଲେ ଖଇ, ଭାବିଲେ ଖଇ ଗୋ, ମୋର ମଲା ପରେ ଗୋ ମାଇ। ଧନ ପାଣ୍ଡବ କାନ୍ଦିଲେ ବିକଳ ହୋଇ, ଆକୁଳ ହୋଇ, ବିକଳ ହୋଇ ଗୋ, ମୋର ମଲା ପରେ ଗୋ ମାଇ। ଯଦି ଅବିଶ୍ୱାସ ଲାଗୁଛେ ବୋଲେ ସପ୍ତମ ଖଣ୍ଡ ହରିବଂଶକେ ଦେଖବ, କୃଷ୍ଣଙ୍କର ମୃତ୍ୟୁ ସମୟର କଥା ସବୁ ଅଛି। ହେଲା କାଣ୍ଡି କି ପଚରା ତ? ହେଲା। ନାଲୋ ବହୁ। ଓ। ଇହାଦେ ହେଲା। ହେଲା? ହଁ। ମା, କାଣା ହେଲା? ମୁଇଁ କା ଜାନିଛେ କାଣା ହେଲା? ବାବୁ ମରିଗଲେ। ହଏ। ତାକର ସବଂଶ ଯାହା ଥିଲେ ସମସ୍ତେ ମରିଗଲେ। କୁକୁର ଛୁଆ ଅଛି ପଟେ ବି ଆଉ ନିନ। ତାକର ଗଉଡ଼ କୁଲ ତ ଯେତେ ଗଉଡ଼ ଥିଲେ ସବୁ ଗଉଡ଼ ମରିଗଲେ। ହଁ। ହେଲେ କେନ୍ ଗଉଡ଼ ବଚିଥିଲା ଯେ ତାକର ଗଉଡ଼ କୁଲ ଫେର୍ ଆଗକେ ଜାତ ହେଇଥିଲା, ସେ ତାର ନାଁ ପଚରାମି, ହେଲା ବୋଲୁଛନ୍। ହେଲା। ତାକର ତ ସବୁ ଗଉଡ଼ ମରିଗଲେ। ହଁ। କେନ୍ ଗଉଡ଼ ବଚିଥିଲା, ତାକର ଗଉଡ଼ କୁଲ ଫେର୍ ଆଗକେ ଜାତ ହେଲା। ସାରା ଯଦୁ ବଂଶ ଦେଲ ମାରି, ସାରା ଯଦୁ ବଂଶ। କଂସ ଦେଲ ମାରି ହୋ ଗୋପ। ବଇଁଶୀ ଧାରୀ ହୋ ଗୋପ, ବଇଁଶୀ ଧାରୀ। ତୁମେ ତ କୂଟ କପଟିଆ ହରି, ତୁମେ ତ କୂଟ କପଟିଆ ହରି ହୋ ଗୋପ। ବଇଁଶୀ ଧାରୀ ହୋ ଗୋପ, ବଇଁଶୀ ଧାରୀ। ନାଲୋ ନନୀ, ତାଙ୍କର ଯାହା ଥିଲେ ଯଦୁବଂଶ ସମସ୍ତଙ୍କୁ ବାବୁ ମାରିଦେଲେ। ହଁ। କେତେ କେନ୍ତା ଲୋକ୍ ନାଇଁ ହେଇଥିବେ ଏମାନେ। ହଁ। କେତେ ନିର୍ଦ୍ଦୟା ଲୋକ୍ ନାଇଁ ହେଇଥିବେ। ହଁ। ହେ ନିଜର ପୁଅ ନାତି ମାରି, କି ଯଶ ପାଇଲ ହରି ଗୋ, କି ଯଶ ପାଇଲ ହରି। ହେ ନିଜର ପୁଅ ନାତି ମାରି, କି ଯଶ ପାଇଲ ହରି ଗୋ, କି ଯଶ ପାଇଲ ହରି। ଜଲେ ବୁଡ଼ାଲ ଦ୍ୱାରିକାପୁରୀ, ଜଲେ ବୁଡ଼ାଲ ଦ୍ୱାରିକାପୁରୀ ହୋ ଗୋପ। ବଇଁଶୀ ଧାରୀ ହୋ ଗୋପ, ବଇଁଶୀ ଧାରୀ। ନାଲୋ ନନୀ, ଯାହା ଥିଲେ ତାଙ୍କର ପୁଅ ନାତି ସମସ୍ତଙ୍କୁ ମାରିଦେଲେ। ହଁ। ନନୀ, ଜଲରେ ଆନିକରି ଦ୍ୱାରିକାପୁରୀକେ ବି ଭସେଇ ଦେଲେ। କେତେ ନିର୍ଦ୍ଦୟା ଲୋକ୍ ନାଇଁ ହେଇଥିବେ। ସତ୍ କଥା ଲୋ। କାହାକେ ବି ଆପଦ ନାଇଁ କଲେ। ଇମାନକର ଦିହା କି ଦୟା କି ଧରମ ଅଛେ। ତ ଆମର ଘରକେ ନିଶା ରାତି ଆସିଛନ୍। ଇମାନେ ଆର୍ ଆମକୁ ଛାଡ଼ବେ? ହେଟା, ହେଟା, ହେଟା ଭାବ। ହେ ବାହାରେ ଥିବ। ହେଟା, ହେଟା ଭାବ। ହେ ଅବା କିଏ ବଞ୍ଚିଛେ ହରି, ତାର ନାଁ କହେବ ଖୁଲି ଗୋ, ତାର ନାଁ କହେବ ଖୁଲି। ଅବା କିଏ ବଞ୍ଚିଛେ ହରି, ତାର ନାଁ କହେବ ଖୁଲି ଗୋ, ତାର ନାଁ କହେବ ଖୁଲି। ତ ଅଏଁଠୁ ଲେଖେ ବିଚାରି, ତ ଅଏଁଠୁ ଲେଖେ ବିଚାରି ହୋ ଗୋପ। ବଇଁଶୀ ଧାରୀ ହୋ ଗୋପ, ବଇଁଶୀ ଧାରୀ। ନାଲୋ ନନୀ, ସମସ୍ତଙ୍କୁ ତ ମାରିଦେଲେ, ସଭେ ତ ମରିଗଲେ। ହେଲେ କେନ୍ ଗଡ଼ ବଞ୍ଚିଥିଲା? ତାର ନାଁ କହିଦେବେ। ସେ କେନ ଥିଲା ଯେ କହିଦେବେ। ଆଉ ଇଟା କେନ୍ ପୁରାଣ ଥି ଅଛେ? ପଚରେ ଆସ ତ। ବାବୁ ଗୋ। କାଁ ହେଲା? ତୁମର ଯଦୁବଂଶ ଯାହା ଥିଲେ ସବ୍ ତ ମରିଗଲେ ଗୋ। ଲାଷ୍ଟ କେ ତମେ ବି ମରିଗଲ। ତୁମର ଗୌରକୁଲ ଯେତ୍କି ଥିଲ ସବ୍ ସର୍ବନାଶ ହେଇଗଲ। ଆର୍ ଫେର୍ କିଏ ବଞ୍ଚିଥିଲା ଯେ ତୁମର ଗୌରକୁଲ ଫେର୍ ଉତ୍ପନ୍ନ ହେଇଥିଲା ଯେ କହେବ, ସେ କେନ ଥିଲା ଯେ କହେବ, ତାର ନାଁ କେନା ଯେ କହେବ, ଏଟା କେନ୍ ପୁରାଣ ଥି ଅଛେ ଯେ କହ ତ? ଆର୍ କିଏ ବଞ୍ଚଲା? ତତେ ପଚରାଲି ରେ କୁହା। ଆର୍ କେସନେ ବଞ୍ଚିଛେ କହୁଛ? କେନ୍ତା ହେଲା ତ ଗୋ, ଗୁଟେ ଗୌର ନି ଥିବା କଥା, କେନ୍ତା ଯେ ଯେ ଗାଁ କେ ଗଲେ ଆମର ତ ଗୌରକୁଲକୁ ସବକୁ ସାଫ କରି ମାରିଦେଲେ। ହଁ। ଲାଷ୍ଟ କେ ମୁଇଁ ମରିଗଲି। ହଁ। ଆର୍ କିଏ ବଞ୍ଚିଥିଲା କହୁଛ? କିଏ ବଞ୍ଚିଥିଲା ଯେ କହ? କିଏ ବଞ୍ଚିଥିଲା ରେ ବାପା? ଗୌର ଲୋକ୍ କେନ୍ତା ସେ ଅଛନ୍, କିଏ ଯଦି ନେଇ ଥେଇ, ଗୌର ଲୋକ୍ କେନ୍ତା ଅଛନ୍? ଆରେ ସେ ବିନା ପୁହରିଆ ଥିବେ। ତୋର ବୁଆ ଥିବେ ଗାଁର ଶୁଆ। ଏଟା ପୁହରିଆ। ଆଗୋ, କିଏ ବଞ୍ଚିଥିଲା ଯେ କହ? ବାବୁ, ତମର ଯଦୁବଂଶକେ ତ ତୁମେ ବିନାଶ କରି ମାରିଦେଲ। ଓଏ! ଲାଷ୍ଟ କେ ତୁମେ ଗଲେ ମରିଗଲ। ତମର ଗୌରକୁଲ ସବୁ ସାଫ ହେଇଗଲ। ଓଏ! କିଏ ବଞ୍ଚିଥିଲା ଯେ ତମର ଗୌରକୁଲ ଫେର୍ ଜାତ ହେଲା ବୋଲୁଛନ୍, ସୃଷ୍ଟି ହେଲା ବୋଲୁଛନ୍? ଓଏ! ନାଇଁ ତ ଗୌର ତ ନାଇଁ ଥିତେ ବୋଲୁଛନ୍। ନାଇଁ ଥିତେ, ସତ୍ କଥା। କହିଦେମା କିଏ ବଞ୍ଚିଥିଲା ଯେ। ବେଶ। ଆଗୋ ବାଣାସୁର ଝିଅ ସେ ଉଷାରାଣୀ, ଅନିରୁଦ୍ଧ ମନୋହାରୀ। ବାଣାସୁର ଝିଅ ସେ ଉଷାରାଣୀ, ଅନିରୁଦ୍ଧ ମନୋହାରୀ। ସେତିକି ସମୟେ ଗର୍ଭବାସ ଥିଲା। ଆଗୋ ସେତିକି ସମୟେ ଗର୍ଭବାସ ଥିଲା, ରହିଲା ବଂଶ ମୋହରି ଚାନ୍ଦ ଗୁରି, ରହିଲା ବଂଶ ମୋହରି, ରହିଲା ବଂଶ ମୋହରି ଚାନ୍ଦ ଗୁରି, ରହିଲା ବଂଶ ମୋହରି। ସଖା, ଯେତେବେଲେ ମୋର୍ ଯଦୁବଂଶକେ ମୁଇଁ ବିନାଶ କରି ମାରିଦେଲି ରେ ବାବୁ, ଲାଷ୍ଟକେ ମୁଇଁ ଗଲେ ମରିଗଲି। ଆମର୍ ଗୌରକୁଲ ସବୁ ସାଫ ହେଇଗଲୁ, ମରିଗଲୁ। ବାଣାସୁରର ଝିଅ ଉଷାବତୀ, ଉଷାବତୀ ଗଲେ ଅନିରୁଦ୍ଧକେ ହାରି ଦେଇଥିଲା। ହାରି ଦେଇଥିଲେ। ଯେତେବେଲେ ଆମର ଯଦୁବଂଶ ବିନାଶ ହେଇଗଲୁ, ସେ ଟାଇମରେ ଉଷାବତୀ ଗର୍ଭବାସରେ ଥିଲେ। ଆଚ୍ଛା, ଆଚ୍ଛା, ଆଚ୍ଛା। କିଏ ବଞ୍ଚିଥିଲା ତାର ନାଁ କହ ବୋଲୁଥିଲେ। ଆଗୋ ଉଷାବତୀ ଗର୍ଭ ଯେଉଁ ପୁତ୍ର ଜନ୍ମ, ବଜ୍ରନାଭ ନାମ ତାର। ଉଷାବତୀ ଗର୍ଭ ଯେଉଁ ପୁତ୍ର ଜନ୍ମ, ବଜ୍ରନାଭ ନାମ ତାର। ଦ୍ୱାରିକା ରାଜ୍ୟରେ ରାଜନ କରିଲେ, ଦ୍ୱାରିକା ରାଜ୍ୟରେ ରାଜନ କରିଲେ, ଅଭିଷେକ କରିଲେ ଅର୍ଜୁନ ରାଧା ମାଇ। ପଢ଼ ନୃସିଂହ ପୁରାଣ, ପଢ଼ ନୃସିଂହ ପୁରାଣ ରାଧା ମାଇ, ଏଠୁ କଲା ରଚନ। ସଖା, ଉଷାବତୀ ଗର୍ଭ ଯେଉଁ ପୁତ୍ର ଜନ୍ମ ହେଲା ରେ ବାବୁ, ତାର ନାଁ ବଜ୍ରନାଭ ବୋଲି ନାଁ ଦେଇଥିଲେ। ଆମର ତ ଗୌରକୁଲ ସବୁ ସାଫ ହେଇକି ମରି ଯାଇଛୁଁ। ଯେତେବେଲେ ବଜ୍ରନାଭ ଜନ୍ମ ହେଲା, ସେଇ ବଜ୍ରନାଭକେ ଦ୍ୱାରିକାର ରାଜା ଅର୍ଜୁନ କରିଥିଲେ। ବଜ୍ରନାଭ ଯେତେବେଲେ ଜନ୍ମ ହେଲା, ଆମର ଗୌରକୁଲ ଫେର ଜାତ ହେଲା। ସବୁ ଜାଗାରେ ଆମର ଗୌରକୁଲ ଅଛନ୍। ଫେର ଯେତେକେ ସେତେ ବଲ। ଯେତ୍କି ମରିଥିମୁ ସେତ୍କି ଫେର ହେଇଗଲେ। ଯଦି ଅବିଶ୍ୱାସ ଲାଗୁଛେ ବେଲେ ନୃସିଂହ ପୁରାଣକେ ଦେଖ, ଏଇଟା ଅଛି। ହେଲା କାଁ ଟିକେ ପଚରା ତ। ନା ଲୋ ବହୁ। ଇହାଦେ ହେଲା। ନା ଲୋ ନନୀ। ମା, ହେଲାନ ଯେ 3 ବଜାନୁ ଆସ୍ଲନ। ମା, ବେଲେ ତୁମର ମା ଘରେ ତୁମକେ ଖୁଜୁଥିବେ, ସକାଲ ପେଲାନ ଯ ଜନ ବଲ। ବାବୁ ଗୋ। କାଁ ହେଲା ଗୋ? ମା, ତୁମର ମା ତମକେ ନୁରୁଥିବେ ଗୋ। ତୁମର ଘରକେ ଯନ, ସକାଲ ହେଲାନ। ସକାଲ ହେଲାନ ଗୋ।